ଜୟ ମା ସମଲେଇ, ମୁଇଁ ମହେନ୍ଦ୍ର। ସକାଲର ଟାଇମ୍ ହଉଛେ 5:15, ପବନ ଦେଇ ଦଉଛେ ଫର ଫର, ସାଇକେଲ ଚକା ଚଲି ଯାଉଛେ ସର ସର। ଏଛେନ୍ ପହଞ୍ଚି ଗଲି ଜୁହାର ସମ୍ବଲପୁର, ସାଇକେଲ ଉଡ଼େଇ ଦେମି ଫର ଫର, ସିଧା ପହଞ୍ଚି ଯିମି ବରଗଡ଼। ହେ ହେ। ସବେ କହୁଛନ୍ କେବେ ହେବା ତୋର ବିହାଘର, ହେଲେ ମୋର୍ ବୟସ ହଉଛେ 17, ହେଲେ କିଏ ବୁଝାବା? ପୁଅ 21କୁ ଝିଅ 18, ବିବାହ ବେଳକୁ ବିଚାର କର। ହେ ହେ। ଦେଖେ ହଉଛନ୍ କେତେ ସଫା ସୁତରା, ନାଇଁ ଛାଡ଼ବାର ଆଖିର୍ ଚିପରା, ସକାଲ ପାଇଲେ କୁଟୁଛନ୍ ଚୁପରା। ହେ ହେ। Duplicate doctor at Human Service Center, I am not a topper, I am a backbenchers, don't compare to others, I am a bicycle rider. ସବୁ ଭିଡିଓରେ ଟ୍ରାଏ କରସି ଦେବାର୍ ଲାଗି ଗୁଟେ twist, you are a gold medalist, I am a iron medalist. ହେ ହେ। ଲୋକ୍ କହୁଛନ୍ ସାଇକେଲ ଚଲାଲେ ସରକାର ଦଉଛେ କାଁ ପଇସା, ହେଲେ ସାଇକେଲ ଚଲାବାରଟା ନୁହେଁ ମୋର୍ ପେସା, ସାଇକେଲ ଚଲାବାରଟା ହେଉଛେ ମୋର୍ ନିଶା। ଯଦି ସାଇକେଲ ଚଲାଲେ ମିଲୁଥିତା ପଇସା, ଲୋକ୍ ନାଇଁ ମାରୁଥିତେ ମଶା, ବସିକରି ଖାଉଥିତେ ଖିରସା। ହେ ହେ। ସାଇକେଲ ଚଲେଇକରି ହେଇଗଲେ ନ ଢିଣା ମୁଡ଼ା, ଘରକେ ଗଲେ ଖାଇମି ଦି ଅଡ଼ା, ଏଛେନ୍ ପହଞ୍ଚି ଗଲି ବାରାଗୁଡ଼ା, ରୋଡ ଟିକେ ଅଛି ଖଦଡ଼ ଖାଦଡ଼, ଏଛେନ୍ ପହଞ୍ଚି ଯିମି ବରଗଡ଼। ହେ ହେ। ସାଇକେଲ ଚଲେଇ ଦେଲି ଫିରି ଫିରି, ସିଧା ପଲେଇ ଆଇଲି ମଥୁରା ନଗରୀ, ନାଇଁ ହେବାର ଖରା ତରା, ପଲେଇ ଯିମି ରୋଡ ତରା ତରା, ସିଧା ପହଞ୍ଚି ଯିମି ତଲିପରା। ହେ ହେ। ଖରାପ ହେଇଗଲା ମୋର୍ ସାଇକେଲର ବେରିଂ, ଏଛେନ୍ ପହଞ୍ଚି ଗଲି LIC building, ନେଇଗଲି ଲମ୍ବା ସାଁସ, ଭେଟ ହେଇଗଲେ ଦାଦା ରୋଶନ ଦାସ। ହେ ହେ।